ดาวพระตมีอ่ะเย่สวดเปียวเลยจ้ะดิวินเน่เลยจ้ะเปียววินเน่ป่ะเนาะคือทีนี้บลูลีซีซั่นเปิดตัวแล้วป่ะอ๋อง่าเราไลฟ์ขึ้นหาเลยกูเลยถูกป่ะฉะนั้นปฏิเสธที่อย่างเลยจะรอดูอ๋อบิบิอ่ะบะบ้าเนี่ยดีอินเทอร์วิวนี่ตัดลาเกลียะเลยบิบิอ่ะโคอโพเยเลยผิดเด้บาลีเลยผิดท่าเลยกูว่าเลยส่งหน้ามาจ๋าได้อยู่สรเลยบะบ้าโหตุ่ยอ่ะเนี่ยป่ะเนาะดีนะตะตะมีอ่ะป่ะเนาะอ่ะจ๋าไม่รู้ลูกบลูโซวีลาลาพวกเว้ยแท้ๆอ่ะมาอ้าหน่อยนี่อลุเนี่ยแหละชื่อดีซีบ้าอย่างชาอ่ะพวกเนี่ยเอลุชามาเลยบะบ้าอูรู้ได้มาเลยเนาะโอเคโอเคเอลุโซวีอ่ะพิชเชนตะไลใส่ๆมั้ยบะบ้าอูลูแม่นี่มาโหจัญญาตะคู่ย้ายกันอ๋ออีนี่ไม่อยากจะตัวบ้าไม่ย่อชาอ๋อดันแม้ไปแล้วไปแล้วไซด์แท้มา5ทิ้งแท้ไปแล้วยังเปี่ยวว่ะบะบ้าอูตะมีโหลุจุกขึ้นปุติยะตัวคันซ่าอ่ะวะเนาะกูโหเว้ยเปลี่ยนจิ้นสักขึ้นยะตัวเว้ยอันนี้บอกพี่ขึ้นมาอ่ะจ้ะคราวนี้จะมาแล้วอลูเนี่ยย้ายไล่กันเนาะพี่ถูกต้องบิ๊บโอ้ชัตเตอร์ปริตเตอร์ดิโอเคอลูคันไม่ได้อ่ะป่ะตะยะแล้วห่าวายเลยสมมุติแม้ตะยะก็พวกอบ้าด้วยปูไปแล้วอึนเปียตัวละป่ะเนาะลูชินเนี่ยแหละหลุจ่ะเลยอ่ะบิ๊บเนี่ยดีมาร์ติงเงิน5ทิ้งเปลี่ยนอลูชินเนี่ยอารมณ์ป้องน่ะ73ทิ้งยาไปอ่ะ73ทิ้งเนาะแน่ล่ะมึงอบ้าตัวใหญ่ตรงอ่ะดิค่ะมะม่าเนี่ยอลูมา2500ไปค่ะครับแล้วงาเลยอ่ะอม่าก็ပြောတယ်အတည့်ရတိုင်းပဲအကုန်လုံးတည့်ရတယ်အမြဲပရိတ်တဆိုသူကအရှိရနေပြီးတော့လက်မနေဘူးအမြဲတမ်းအဲ့လိုမျိုးအစမပြေတဲ့နေရာတွေဆိုရင်သူအမြဲတမ်းသွားလှူတယ်ပြမလားဟိုအဲ့လိုဆိုအမားနဲ့တူတူလိုက်ပြီးတော့အာမေဖြည့်ခွင့်ရတာရဲဝင်ဝန်တာပါရဲ့ဟုတ်ဒီကွဲဘူးအတည့်ပြီလားငါတော့မှဝန်ဟိုဝန်နေပြီးမို့လားပျော်ပြီးမို့လားဝန်နေဘာဘာလောကကြောင့်တည့်ရတိုင်းပဲအခုက online နေရာခေစားတော့လူတွေကတော့ချက်တဲ့လူကတော့ချက်တယ်လို့မချက်တဲ့လူကတော့ဘေးပြောင်းတာပေါ့နော်အဲပြောမှာဟိုနုညာသမားခံစားတတ်တယ်လေခိလဲရှာခံစားရမှာပဲလေဝမ်းနေတော့ငိုအောင်ဒါတိတို့အေးကောင်းတယ်အဲ့ဒါလေးတွေးလိုက်တဲ့သမီးကြီးအလိုလိုအော်တိုမက်တစ်ကြာလာရှာတာဒါကြောင့်မို့ကိုကျော်တို့ပြောတယ်လေဟုတ်ကဲ့ခံစားတယ်ခံစားတယ်ဆိုတော့ဘာခံစားရလဲရင်ထဲမှာဖြစ်နေတာတွေကိုခံစားတာဟုတ်ခံစားမှာကြမမြဲကြီးဟုတ်တယ်မခံစားရင်မကြဘူးအဲ့ဒါပါနော်ပြောရင်းနဲ့လေဝမ်းနေလာအဆောင်ကအဲ့လောက်ထိဟိုမရှိဘူးပေါ့နော်ဝမ်းနေပေါ့ဒီတိုင်းပဲစကားလေးပြောမယ်ပေါ့အဘအတွက်အလူခံမေးဖို့ပဲရှိတာလူရှင်တွေကလည်းများလာတဲ့သူတို့လူလေကိုယ်ရှင်တွေမှာပီတိဖြစ်လေဘာအတွက်ပေါ့နော်နောက်ပြီးတော့ဟိုတချို့ကောမန့်လေးတွေကဟိုတင်ရလို့လိုက်လို့တယ်အလူတရားဆိုတာတင်ရလို့တာဟိုသူကမရှိဘူးလေပြီးတော့ baby ကလည်းဘာအမြင်လေးကလှုပ်ဖို့က baby မှာအလောက်ကမှအားသေးလို့လာချင်တာဘာရှိတင်ရအရင်ဆုံးပြေးလာချင်တာဒါပေမဲ့ကို့မှာစီးပွားရေးလေးရှိခုနပြောသလိုပေါ့မအားတဲ့ကြောင့်မလို့နောက်ကျသွားတာပါအဲ့ကြောင့်ဘာဘောက်လဲအမှမှာအစောရက်လာချင်လေဘာမှမတော်ဘူးလေတမိသားနဲ့တမိသားဘာမှမတော်ကြအောင်ဒါပေမဲ့မေတ္တာတော်နေတာဟုတ်တယ်ဘာမေတ္တာဆိုတာအတိတ်ဘဝကပြုခဲ့တဲ့မေတ္တာတွေရောက်ဒီယုံကြည်ပါလာလို့ဒါကြီးကိုအဖေလိုအဖိုးလိုခင်ပြီးချစ်ပြီးတော့လာပြီးလှူတဲ့အချိုးကြီးဆိုဘလောက်ကြီးလဲဆိုတာလူတိုင်းသိဖို့အရေးကြီးတယ်ဟုတ်ကဲ့ပါပါဟုတ်တမိလေးသိလို့ဘာရှိရောက်လာတာဟုတ်ကဲ့ပါပါဟုတ်ကျေးဇူးတင်တယ်နော်ဒါတို့ရေကြီးဘာလို့ဒီမှာလဲလောက်ဒီဝင်ညီမပါရှင်ဟုတ်ညီမဟုတ်တမီးကခုနကဖိုးဖိုးနဲ့ဟုတ်ကဲ့ပါတိုင်ဖိုးပါဆုံးတာလေလပိုင်မှရှိသေးရယ်ဆိုတော့အေးပေါ့ဖိုးဖိုးနွေ့နွေ့ကြီးလေဆိုတော့တမီးကဖိုးဖိုးကိုပေးရတယ်ခံစားရတယ်ဘာနဲ့ငိုလဲအာဟုတ်တယ်အမညရေကသူသူစိတ်မကောင်းဖြစ်နေတယ်ညချင်းနဲ့အလုပ်ဖိုင်တင်ဖြစ်သွားပြီဖိုင်တင်မယ်အဘကတော့ဖိုင်တင်မယ်ဟာတမီးလာတော့ဟိုကလက်ဟိုကဘာလဲလိုင်းတွေးလားပြူပြူတွေးပြူပြူတွေးလာတော့အဖမေးကြတယ်ဒုသားဘာနဲ့အောင်မေးကြတယ်ဟုတ်ဟုတ်ကဲ့ဟုတ်ဟုတ်ဟုတ်မိတာလေးမိတာမိတာမိတာဟုတ်ငွေတဲ့အောင်ဘယ်လိုမျိုးအားပေးကြလဲအော်ဘယ်လိုပြောရမလဲရေဘူးပောက်ပေါင်းများဆိုတော့တည့်ရမလားပြေးလို့ရတယ်ဗစက်ပောက်ကပြေးလို့မရဘူးလူတွေကတော့အမျိုးမျိုးပြောတာပဲပေါ့နော်သူများစိတ်မကောင်းဖြစ်တာသူများလှူလို့လိုက်လှူတယ်ပေါ့နော်ဟိုသူများလှူတာတွမြင်လို့လိုက်လှူတယ်သူစိတ်မကောင်းတော့ဖြစ်သွားတယ်တော်တော်လည်းရင်ထဲမှာဝမ်းနေသွားအဲ့ခုနပြောသလိုပေါ့မပြောထားလိုက်တော့လူတွေကတော့ဒါပြောမှာပဲကိုကကောင်းတဲ့အရာလုပ်တာလေဟုတ်တယ်မလားတော့ဘဘကဒီလိုလာလှူရတယ်ဘဘအတွက်လည်းအများကြီးအခက်အခဲကြီးအဆင်ပြေသွားတယ်အဲ့တော့ဘဘအတွက်ပါသွားတော့နေတာမဟုတ်ဘူးအော်မောက်ပြမလားဒီလိုပဲပြောတာပြောတဲ့လူတွေကပြောနေမှာပဲဒါအမောက်ကလည်းနည်းနည်းတိတ်ရအောင်ဒီချက်တိုးမှာအမလေးကားလေးလည်းအများကြီးရအောင်ဖိုင်တင်မယ်ကားလေးအများကြီးရအောင်နောက်ထပ်တော့အလူတွေလက်ခံသွားအောင်နားပါလူမလို့ရှိရင်တော့လက်ခံသွားပြီးတော့ဘောက်တက်လာပြီးလူပေးရုံမှာဘောက်ဘာဘာဘာအင်ရဒီမှာမြင်တဲ့အတိုင်းပဲအားလုံးကကျိုးဒါကိုတော့လည်းပြင်ပေးရမယ်ဘာဘာဟုတ်တယ်တမီးတဲ့သားတွေလူတို့ပတ်ဆိုင်ရအလွဲဆုံးလားမလို့ဘူးဘာဘာအင်ရှာပြီးဝယ်မှာရတော့ဟုတ်ဟုတ်ဟုတ်အိမ်ပိုင်လေးနဲ့သေးရတာပါတမီးကဟုတ်ဟုတ်ဟုတ်ညနာငယ်တဲ့အိမ်ပိုင်မရှိဘူးဟုတ်တယ်ဘလောကရောရမှာဟုတ်တယ်ဟုတ်အမတမီးလူရှင်လေးထပ်ပြီးလက်ခံပြီးတော့ဘာရှိလာခဲ့ပေးမယ်တမီးလည်းဂျားထဲမှာရိုက်ကူးရေးပတ်စံလေးရထပ်လာရပါသေးရပါသေးရိုက်ကူးလေးအများကြီးရပါသေးရိုက်ကူးတာကတိတ်မခေါ်ရဘူးလာမှာပေါ့တမီးဟာဝမ်းမနေနဲ့လူကအချိန်မကြသေးဘူးအချိန်ကြရနော်တမားအဖာလည်းဒီလိုပေါ့အချိန်မကြသေးတော့ဟိုလူကလာလိုက်ဒီလူကလာလိုက်ဟာဘာမှလည်းမြဲနေမြက်ခွဲဘာဘလို့ရသီးလားအိမ်လာကတလားသင်းပေးရမှာလေ
ปท่านไหนเนี่ยโอเคบ่ไปรู้อะไรอ่ะครับอ่าลากไปงานนี่จะใส่ได้ไม่อีกละบ่กล้าเนาะอ้ายนี่แหละนี่ล่ะไอ้ไม่เปล่าได้แยกเนี่ยมาล่ะอะกูตะมี้รู้ล่ะแล้วก็จะอบ้าด้วยฮะไอ้ลาก็เลยปูจําไม่รู้ซีโบ้แล้วปูจําไม่รู้นอกจากลาแม้อลุชินเนี่ยแล้วดูแล้วหลุจักมาเว้ยโอเคบ่พี่ว่าเนเน่เลยจ๋าว่าบาเลมอนเลยสรแล้วปริตักก็เลยนึกออกไปว่าทัดเลยบ่อ๋อโอเคอะคูด่าบ้าๆกูอารมณ์เนี่ยในไดเมไลฟ์มาแล้วปริตักก็เลยขึ้นมาว่าเออเบบี้เนี่ยตูปองมะเมอลุชินอารมณ์เลยเจตุนย้ายเต็มมาเลยเบบี้เนี่ยดิเนี่ยมากยกเดอายหลุยบ้าเดจุซาไปแล้วลาหลุออกมาบาเบบี้เนี่ยตูถัดไปแล้วโหปองมะคุญีพวกเลยเปียเพชรขอบาเลยเนาะตะแกโหโลอะเนี่ยแต่จําเบบี้อ่ะมิตรายะขันนาบาเนาะโอเคชิครับมาเล่นๆเดี๋ยวๆปริตักดิอายอีบ่เนาะบ้าๆกุญีไปจ๋าบาลูกอมีเนี่ยไดเมอะคูเลยหลุยอายตะตาบ้าอย่างปิ้วรอบเลยบ่เนาะใส่มะกาวบ่เนาะโหตะไหนจะเราဟုတ်တနင်္လာတော့ပါဝင်ပြီးတော့ကူညီပြီးတော့လှူပေးကြပါလို့ပြီးတော့ကျေးဇူးတွေအများကြီးတင်ပါတယ်လို့ဟုတ်ကျေးဇူးပါဟုတ်ဟုတ်ကဲ့ပါရှင်ဘေဘီလေးအခုလာတယ်လာပြီးတဲ့ခါကျတော့သူကြွန်ကြရိုက်တဲ့ငွေလေးတွေရသလောက်ကိုလာရောက်ပြီးတော့ကျွန်တော်လာလှူပေးပါတယ်နော်ရသောငွေတွေမတုံးမဆွဲပဲနဲ့လာအောင်လှူပေးပါတယ်ကျွန်တော်နော်မင်းကလေးဆိုတာကတုံးညဆွဲချင်မှာပဲလေဒါပေမဲ့ဆွန့်လွတ်တယ်ပေါ့နော်အောင်မြင်ခြင်းကဆွန့်လွတ်ချင်မှာပဲซ้นลงไปแล้วลาไปแล้วเราก็ดีกว่าตะมี้ก็ยังเจื้อซึนน่ะบาบาโอเคครับเออบาบาเสียเมตะมี้วันตาไอ้ปิ๊ดๆเอออ่าบาบาเลยปิ๊ดๆปิ๊ดๆอ่ะอโฟเดียวถ่ายได้เฮ้บาบาเลยตะมี้เดียวถ่ายได้ฮะตะมี้ก็ไม่จ้องจ๋าไลบาซ้ําผู้อาชีพซะๆไว้แก่แมเอ้หอบกว่าฮะอาชีพอ่ะซื้อเท่าไหร่จ้วยแมบาบาไม่เต็มไม่ชินตะมี้จ้วยมาจ้วยมาจ้วยมาตะมี้อาม่ากันเลยตะมี้บาบาก็จ้วยได้โอเคโอเคเนี่ยเอาลงๆอย่างเว้ยโอเคทีละมากอลุติยามาโอเคยามายามายามาดีอ่ะสุเนี่ยไปไปฮะอกูมีเดียริโอแล้วเจื้อซึนเนี่ยเนาะอารมณ์